ትረይም ወቆሮብ ነጋኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣበለትና። አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዐ መሐመድ ዑመር አና። ከአሰልፍ ለዐባይ ርእሱ። አረይ መሻክል እጅትማዕየት ምን ምጅተመዖም እንዴ ኢረይሞ መናበረቶም እግል ለአጥፍሖ ልትቀደም ህላ። ኢጠፈንቦ ለአዳለ መአሰሳት ዲብ መናበረት ሸዐብ ለልትሐመድ ዶር ቀድም ሀላ። አንሳት ሸቃለ ሕኩመት ፈዛዐተን እግል ለዓብያ ለሀላ እግለን አብካት እብ ዋጅብ እግል ልትነፈዕ ቡ ተሀየበ። ዲብ ጅምሁርየት ምግባይ አፍሪቅያ ፍንጌ ሱልሓ ሚሊሻ ወዲብ በዐድ ፍሩር ለሀላ ዴሽ ሕፍዝ ሰላም ደግሽ ከለቀ። መዐስከራት ቅዋት ጀው ሶርያ እብ ሚሳይል ህጁም ጀራቱ። ቅብለት ኮርያ ምስል አሜሪካ እግል ትህደግ ዱሊት ክምሰልተ ሸርሐት። አረይ መሻክል እጅትማዕየት ምን ምጅተምዖም ወአቃርቦም እንዴ ኢረይሞ መናብረቶም እግል ለአጥፍሖ ለገብእ ናይ ማል ወመዋሰዳይት ለተአትናይት ፍገሪት ትትረከብ ምኑ ክምሰል ህሌት ውዛረት ዐመል ወራዕዮት እጅትማዕየት ሐበረት። ለውዛረት እግል ኤሬና ዲብ ሀበተ ሐብሬ፣ እግል አረይ መሻክል እጅትማዕየት ሰዳይት አላት ምህሮ፣ ተእሂል ምህናት፣ ዒን እተይ እተ ክምሰልሁመ ሰዳይት ብዕድ እብ ሕኩመት ወመዓያ ክምሰል ገብእ እግሎም እንዴ ሐበረት፣ መሳሌሕ ብዙሕ ለቡ መዓያ ህዬ መትሐሳር ዐቢ ክምሰል ልትሀየብ ሸርሐት። አረይ መሻክል እጅትማዕየት ዲብ መአሰሳት ረዓዮት ወዓበዮት ክምሰል ደንጎበ ሕርያን ልትነሰእ እንዴ ቤለ ሙዲር ዓም ፈሬዕ ደሐን እጅትማዕየት አሰይድ ምሕረተአብ ፍስሃዬ፣ ለትፈናተ አስባብ ለቡ ዛሂረት ይትምና፣ ምስክና፣ ነቢር አፍዱግ፣ ሬምቀት ወፈያቲብ ዲብ ቀበት ሙጅተማዕ ሐል እግል ልትረከብ እግሉ ክምሰል ልትከደም አብርሀ። ለዛሂረት እብ ገበይ መአሰሳት ባልሖት ብዙሕ መሻክል ክምሰል ቡ እንዴ ሐበረ ህዬ፣ ዲብ ቀበት ሙጅተማዕ መታብዐት ወመራዕየት ለረክቦ እቡ አግቡይ አጥፍሖት፣ እግል አረይ ሰኤት ለኢበትኮ እብ ለሀበቶም ለነብሮ ወአዳም ለለሐሽሞ ለወደ አብሳር ክምሰልቱ ሸርሐ። ለአስባብ ብዙሕ ምንማቱ፣ ዝያድ ምስል ዐቦት መዳይን ወመግዕዝ ምን ብሩር ዲብ መዳይን ክምሰል መጽእ እንዴ ሐበረ አሰይድ ምሕረተአብ፣ ዝያድ ሰዋልፍ ምጅተመዑ ለአሳሱ አግቡይ ክምሰል ልትጋባህ ወመሻክሉ ክምሰል ነቅስ አፍሀመ። እት እዳረት ደዋይሕ አፈንቦ ለአዳለ መአሰሳት ከደማት እጅትማዕየት ዲብ አምዕላይ መናበረት ሸዐብ ወዐቦት ለድዋር ለልትሐመድ ዶር ቀድም ክምሰል ህለ መስኡል እዳረት ዳሕየት አሰይድ ሓሎ እግሐሌ እግል ኤሬና ሐበረ። ከደማት ማይ ሲቶ፣ ዕያደት እተ ክምሰልሁመ ናይ አወላይት ወምግባይት ደረጀት ክድመት ለተህይብ መድረሰት ቦርዲን ለከምክም መአሰሳት ዲብ ሽቅል ክምሰል ሀለ እንዴ ሐበረ አሰይድ ሓሎ፣ ዲብ ሰባተት መናበረት ተረት ዐባይ ክምሰል ቡ ሸርሐ። መትነፋዕ ሸዐብ ለልትሐመድ ክምሰልቱ እንዴ ሐበረ፣ ፍንጡር ለሀለ ደጊት እግል ልትከምከም፣ ዲብ ርዕዮ ሌጠ ልተንከብ ለዐለት መናበረት ህዬ፣ ትጃረት ወሐርስ እግል ልትወስኮ ክምሰል አንበተው አብርሀ። እዳረት ደዋይሕ አፈንቦ ምን ሰቦዕ እዳራት ደዋይሕ ምዴርየት ምግብ ደንካልያ ተን። መሕበር ወጠን አዋልድ አንሳት ኤረትርያ ፈርዕ አቅሊም ጋሽ በርካ፣ አንሳት ሸቃለ ሕኩመት፣ አንፋር ዴሽ፣ ሴድየት ነርስ፣ መድረሰት ምግባይት ወካልአይት ደረጀት ፈዛዐተን እግል ለዓብያ ወድዋረን ለሀለ አብካት እብ ዋጅብ እግል ልትነፈዐ እቡ፣ አርደት እግል ትጥፋሕ ለአመመ አትፋዝዖት ወመሓደራት ወደ። መስኡለት ለፈሬዕ አሰይደ ይሕደጎ ዮሐንስ ዲበ ሀበተ ሐብሬ፣ መቅደረት አንሳት እግል ትዕቤ ገብእ ለህሌት ክሰት ረአስማል እብ መሻረከት አንሳት ሰበት ትትአከድ፣ ዲብ ለትፈናተ መጃላት ለሸቅየ አንሳት መሻረከተን ወፈዛዐተን እግል ለአዚደ አትፋቀደት። አንሳት ራክባቱ ለሀለያ ናይ ተዕሊም ወምህነት አብካት እብ ዋጅብ እግል ልትናፈዐ ቡ ወመጃግረት እግል ልግበእ እንዴ አትፋቀደት ህዬ፣ መሕበር ምስል ሰብ ሽርከቱ እንዴ ገብአ ከድም እቱ ክምሰል ሀላመ ሸርሐት። ልጅነት መሳኒ ሸባባት መትሐሳር ለልትሀይቡ መትነዛም ሰበት ቱ፣ አስክ ልጅነት መሳኒ ሸባብ እንዴ ትከሬት ዲብ ፈዛዐት ወነዘሞት ክምሰሌሁመ፣ ፈዓልየት ለልትኤተን በራምጃት ዶራ እግል ተዓቤ መስኡል መክተብ መርከዚ መሕበር ወጠን ሸባባት ደረሰ ኤረትርያ አሰይድ ዑቅባይ በርሀ አትፋቀደ። ዲብ ሽብህ መዲነት ጥዖ ምስል ሸባባት ወአንፋር ልጅነት መሳኒ ሸባብ ዲበ ወደዩ ልቃእ አሰይድ መሕበር ዶር ወመሻረከት ሸባባት ዲብ በራምጃት ወጠን እግል ልዕቤ ወመቅደረቶም እግል ልጠውር ለሰዴ መትነዛም እንዴ ተአሰሳ ክምሰል ሸቄ እንዴ ሐበራ፣ ዲብ ሸባባት ለትገብእ ክሰት ረአስማል ወወጠን ለትነፌዕ ወኩሉ መሕበር ለትከስስ ክምሰል ተ ሐበረ። ብቆዕ አምር ወምህነት ለጾረ ሻብ እግል ልትበኔ እብ ደረጀት ወጠን ገብእ ለሀለ ጅህድ ወትትረከብ ለህሌት ፍገሪት እበ ከስስ ተውዴሕ ሐቆ ለሀበ ህዬ፣ ሸባባት ለረኩብ አብካት እብ ዋጅብ እግል ልትናፈዖ እቡ ወርሖም እግል ለጠውሮ እግል ልክደሞ ትፋነ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት በሐር ቀየሕ ሻብ ዑስማን ዐብደልቃድር እብ ጀህቱ፣ ዲብ አቅሊም ዶር ልጅነት መሳኒ ሸባባት ለልትሐመድ ክምሰልቱ ወዝያድ እግል ትደቀብ ክምሰል ልትከደም ሸርሐ። እሊ ክእኒ ዲብ እንቱ፣ 10 አምዕል ለአተላሌ ሳምን መትነዛም መሕበር ወጠን ሸባባት ወደረሰ ኤረትርየ ምዴርየት አርዐተ ክምሰል ገአት ምን አካን ለበጽሐተነ ሐብሬ ተፍህም። እብ ጀህት ብዕደት መሕበር ወጠን ሸባባት ወደረሰ ኤረትርየ አቅሊም ቅብለት በሐር ቀያሕ ወራታቱ እግል ልቀይም ዲበ ወደዩ ልቃእ መስኡል ፈርዕ ሻብ እድሪስ ዑስማን ዲበ አስመዐ ከሊመት፣ ለልትኤተን በራምጃት እግል ልትዐወት አደቀቦት መትነዛም ፋዝዕ ሻብ አሳሲ ክምሰልቱ ሸርሐ። ስካን አርበዕ ደገጊት እንዳ ገርጊስ እግል ሕፍዘት ማይ ወትርበት ዲብ አካናት ሐርስ ኬወ ክምሰል ሰርገለው ወኪለት ኤሬና ሐበረት። ለምን ወርሕ ማርስ እንደ አንበተ፣ እብ ስካን ዐዲ ረጓዲ፣ ኩዶ ሕምባሻ ወዐዲ ሲያቦ ለሰርገለት ኬወ፣ አጥፎት ወካረሮት ክምሰል ከምክም እንደ ሐበረ ሙዲር ሽቢህ መዲነት እንዳ ገርጊስ አሰይድ አርአያ ይዕብዮ 21 ኪሎ ሜትር አክረት ክምሰል ሸቀ ሸርሐ። እብ ጀህት ብዕደት ዲብ ምዴርየት ክእኒ ክስና ዐዲ ኮቶዬ ለጸንሐ እግሎም መሕገዝ ማይ ሐል እግል ልርከብ መባደረት ነስአው። እት ምዴርየት ዐዲ ኳለ እዳረት ደዋይሕ ደዓሮ ኩንዓት ለትትመቃረሕ ዐዲ ኮቶዮ ምን መዲነት ዐዲ ኳለ ዲብ እንክር ምውዳቅ ጸሓይ ሐድ 2 ኪሎ ሜትር ራይመት ተ። ሓይሳም ወሓይሳት መጣበላትነ ለእግሉ ታበዕ ለዐልኩም አክባር ዐቶ ሐቆለ ሐጫር መትዐደይት አክባር ካርጅ መታብዐትኩም እንስኤ። ዲብ ጅምሁርየት ምግባይ አፍሪቅያ፣ ዲብ ዮም 8 አብሪል፣ ፍንጌ ክልኤ ክፋል መዲነት ባንጉይ ጻብጣም ለህለው ስልሓም ሚሊሻ ወዲብ በዐድ ፍሩር ለህለ ዴሽ ሕፍዝ ሰላም እበ ቀንጸ ደግሽ ብዝሓም ክምሰል ጃርሐው ወዲበ መዲነት መሻክል አምን ክምሰል ከለቀ ዔማታት ምን ለባካት ሐበረ። ቅያደት ዴሽ ሕፍዝ ሰላም መነዘመት ምጅልስ ቅራን ዲበ አፍገረዩ ሸሬሕ፣ ለድግሽ እበ ስልሓም ሚሊሻ ለአዳለ መራክዝ ተፍቲሽ እግል ልወርኩ ዲበ ጀረበው ዲብ ወክድ ክምሰል ቀንጸ እንደ ሐበረው፣ ምን ለውሕዱ 11 አንፋር ዴሽ ሕፍዝ ሰላም ክምሰል ቀተለው ወዝያድ 10 ክምሰል ጃርሐው ዔማታት ሸርሐ ሀለ። እተ መናሰበት ብዝሓት መአሰሳት ክምሰል ነደየ ወክምሰል ዘመተየ ተቃሪር ዲብ ለሐብሮ፣ ዘብጥ ክምሰል ደቀበው አንፋር ዴሽ ሕፍዝ ሰላም ውሕደቶም ምነ ባካት ክምሰል ሰሐበው ሻርሓም ህለው። ዲብ ዮም 1 አብሪልመ፣ ፍንጌ ክልኤ ለጅሀት ሕድ ለሸቤ ደግሽ ጋብእ ክምሰል ዐለ እንደ ሸርሐ፣ በዐል ንሳል ዴሽ ሕፍዝ ሰላም ለስልሓም ሚሊሻ ዲብ ሐጭረ ወክድ ስልሖም ሐቆለ ኢከረው ምስዳር እግል ትትነሰእ እቶም ክምሰልቱ ሐዘረ። ዲብ ሐልፈ ሳምነ፣ ዲብ ቅብለት ምውዳቅ ጸሓይ ለዐድ ዲበ ህሌት መዲነት ፍንጌ ስልሓም ወዴሽ ሕፍዝ ሰላም ደግሽ ጋብእ ክምሰል ዐለ ልትዘከር። ሊሊ ዲብ ኦሮ ምን አግዳም ዐስከራት ቅዋት ጀው ሶርያ እበ ገአ ህጁም ሚሳይል ዲብ አዳም ወማል ከሳር ክምሰል ጀሬት ዔማታት ምን ለባካት ለሀድገለ። ዲበ ባካት መዲነት ሕሙስ ለሀላ መዐስከር ቅዋት ጀው ለገአ ህጁም እብ ምን ክምሰል ገብአ አስክ እለ እሙር ይህለ። ሕኩመት ሶርያ ለህጁም እብ ድወል ምውዳቅ ጸሓይ ክምሰል ጀረ ምንመ ሸኬት፣ ውዛረት ካርጅየት አሜሪካ ላኪን ክምሰል ኢወዴቱ ሻርሐት ህሌት። አሜሪካ ዲብ ወሬሕ አብሪል ሰነት 2017 ዲብ መዲነት ካን ሼኹን ለገአ ህጁም ጋዝ ስሙም እብ ሕኩመት ሶርያ ክምሰል ገአ እንደ ሸኬት፣ ዲብ መዐስከር ቅዋት ጀው ናይ ክሩዝ ሚሳይል ህጁም ክምሰል ወዴትመ ልትዘከር። ምናተ ዲብ እሊ ወክድ እሊ፣ መጦር ሕኩመት ሶርያ እንደ በጥረት ሀለዮት ዐስከሪ እድቅብት ለህሌት ሩስያ፣ እበ ኢተአከደ ህጁም ጋዝ ስሙም እንደ አመስመስካ፣ ዲብ አህዳፍ ዴሽ ሕኩመት ሶርያ ለገብእ ህጁም በሊስ ትሩድ ክምሰል ልትሀየቡ ቱ ተሐዝር ለጸንሐት። እብ ጀህት ብዕደት ዲባ፣ እብ ዴሽ ሕኩመት ሶርያ ክርድንት ለጸንሐት መዲነት ዱማ ለጸንሐው ናይ ደንጎባ መትቃወመት ወዕያሎም፣ ምስል ሕኩመት ሶርያ እበ ትበጽሐት እትፋቅየት እግል ልፍገሮ ክምሰል አንበተው ትሸርሐ። እምበል እበ ስልሓም ዝቡጣም ለጸንሐው ሰብ ደሐን ወአንፋር ዴሽ ሕኩመት ሶርያ ክምሰል ጠለቀውመ ልትሀደግ ህለ። እብሊ ዴሽ ሕኩመት ሶርያ ለአህምየት እስትራትጅየት ለበ መዲነት ዱማ እግል ልጽቦጣ ክምሰልቱመ ልትሀደግ ህለ። ቅብለት ኮርያ እግል ሽብህ ጀዚረት ኮርያ ምን ሀለዮት አስልሐት ነወዊ ሑር እግል ትውዴ ምስል አሜሪካ እግል ትህደግ ዱሊት ክምሰልታ ዮም 9 አብሪል አከደት። ሰብ ሰልጠት አሜሪካ ክምሰል ለሐበረው፣ ለመጽእ ወሬሕ ማዮ እግል ልግበእ ይቱን ለሀለ ልቃእ ረአሳ ትራምፕ ወናይ ቅብለት ኮርያ ታንጃሁ ኪም ጆንግ ኡን እበ ከስስ ፍንጌ ውቁላም ወካይል ክልኤ ለደውለት ልቃኣት ስቱት ጋብእ ክምሰል ጸንሐ እንዴ ዘክረው፣ ሽብህ ጀዚረት ኮርያ ምን ሀለዮት አስልሐት ነወዊ ሕር ለትገብእ እቡ አግቡይ እግል ልትባሰር ለለአቀድር ህድግ እግል ሊደው ሕኩመት ቅብለት ኮርያ ዱሊት ክምሰል ህሌትመ ሐበረው። እምበል ሕኩመት ቅብለት ኮርያ፣ እዳረት ዋሽንግቶን ለእግል ትንሰአ ዱሊት ለህሌት መባደረት እግል ትተለያ ክምሰል ትላኬት ለልቃእ ስቱር ወዴ ለሀላ ሰብ ሰልጠት ሸርሐ ህለው። እሊ ተጠውራት እሊ ለዲብ ሽቢህ ጀዚረት ኮርያ ክሉቅ ለጸንሐ ናይ ዲብሎማስየት ወዐስከርየት መትሐዋራር ዲብ ለሔሰት ገበይ ለመሬሕ እግል ልግበእ መስኢት ክምሰል ሀላ ለባካት ምን ቅሩብ ለደሉ መሐልሊን ሻርሓም ህለው። ሓይሳም ወሓይሳት መጣብላትና እግል ዮም ምሴ ዱሉይ ለዐለ አክባር ዲላ ታማ። ሰላመት ንትርኤ።